လိုက်နာရဖို့ အချက် 6 ချက်ကို အာရက္ခတပ်တော် AA က ထုတ်ပြန်၍ ကြားလိုက်ပါရေ။ အနောက်ဘက်နယ်စပ် မောင်တောမြို့နယ် မြောက်ပိုင်းဒေသတစ်ခုလုံးမှာ အာရက္ခတပ်တော် AA က ညမထွက်ရအမိန့် ထုတ်ပြန်ထားပါရေ။ စစ်ကောင်စီက အပစ်ရပ်ထားကေလေ့သွံ ကျောက်ဖြူမှာ ခံစစ်တိကို တိုးချဲ့တည်ဆောက်နီရေ ဆိုရေ သတင်းအပါအဝင် သင်္ကြန်ကာလအတွင်း မြို့ပတ်လှည့်လည် ရေကစားစွာတိ လူစုလူဝေး ဖြစ်ပေါ်စေတတ်တေ သင်္ကြန်မဏ္ဍပ်တိ ပြုလုပ်စွာတိ ဆောင်ပေါက်တိ ဖွင့်ပနာ ရေကစားစွာတိကို မပြုလုပ်ရလို့ ဆိုပါရေ။ နောက်ပြီးကေ ဘာသာရေးအရ လူစုလူဝေး ပြုလုပ်ပနာ ဥပုသ်သီလဆောက်တည်စွာတိ အလှူအတန်း ပြုလုပ်စွာတိကိုလည်း မလုပ်ရလို့ ထုတ်ပြန်ထားပါရေ။ ယင်း စည်းကမ်းချက်တိကို အာရက္ခ ပြည်သူ့အစိုးရက သက်ဆိုင်ရာ စစ်ဒေသ မြို့တော်တိမှာ ရှိရေ အုပ်ချုပ်ရေးဌာနတိပါကို အခု ရက်ပိုင်းအတွင်းမှာ ညွှန်ကြားထားပနာ ယင်း ဌာနတိကနေ တဆင့် ပြည်သူတိပါကို ထုတ်ပနာ အကြောင်းကြားနီရေလို့ အစိုးရအဖွဲ့ဝင်တစ်ယောက်က ပြောပါရေ။ အခုလအတွင်း ငလျင်ဘေးကြောင့် AA အပါအဝင် တိုင်းရင်းသား လက်နက်ကိုင်တိ အပစ်အခတ် ရပ်စဲထားပနာ စစ်ကောင်စီကလည်း အပစ်ရပ်စဲကြောင်း ကြေညာထားကေလေ့ စစ်ကောင်စီတပ်က ဗုံးကြဲတိုက်ခိုက်မှုတိကို ဆက်တိုက် လုပ်ဆောင်နီရေအတွက်ကြောင့် အခုပိုင် ထုတ်ပြန်လာစွာ ဖြစ်ပါရေ။ စစ်ကောင်စီ၏ အပစ်ရပ်စဲစွာကို ယုံကြည်လို့ မရရေအတွက်ကြောင့် ရခိုင်ဒေသမှာ သင်္ကြန်ပွဲတော် မကျင်းပစွာ အကောင်းဆုံး ဖြစ်တေလို့လည်း ပြည်ပရောက် ရခိုင်လူငယ်တစ်ယောက်က ပြောပါရေ။ အခု စစ်ကောင်စီက ဇာလောက်ပုံ အပစ်ခတ် ရပ် တေလို့ပဲ ပြောပြော ဗုံးကြဲနီစွာတိကို တွေ့ရတယ်။ ရခိုင်ကိုလည်း ဗုံးကြဲစွာတိ ရှိရေ။ စစ်ကောင်စီ အပစ်ခတ် ရပ်တေ ဆိုစွာကို ယုံကြည်လို့မရ။ ယင်းက ကိုယ်တောင် ကာကွယ်လို့ရအောင် လုံးဝ မကျင်းပစွာ အကောင်းဆုံးလို့ ကျွန်တော် လူငယ်တစ်ယောက် အနေနဲ့ ပြောချင်ပါတယ်။ အခုပိုင် ထုတ်ပြန်ရစွာရေ စစ်ကောင်စီ၏ ယုတ်မာချက်တိကြောင့် အစုလိုက်အပြုံလိုက် မလိုလားအပ်ပေ သေဆုံးမှုတိ မဖြစ်ရအောင် တားဆီးရစွာ ဖြစ်တေလို့ ဆိုထားပါရေ။ လက်ရှိကာလအတွင်း ရခိုင်ပြည်မှာ ပွဲတော်ကျင်းပဖို့ မသင့်တော်ရေပိုင် လေကြောင်းအန္တရာယ်ကိုလည်း သတိပြုဖို့ လိုအပ်တေလို့ ကျောက်တော်မြို့က မမတစ်ယောက်ကလည်း နရိန်ဇရာကို ပြောပါရေ။ စစ်ရေးကာလမှာ သင်္ကြန်လို့ မဟုတ်ပါ၊ တစ်ခုခုကို လေ့သွံ မလုပ်စွာ အကောင်းဆုံးပါပဲ။ ဒီဝတ်ရှင်မှာပါလေ။ ပြည်သူ လုံခြုံရေးကလေ့သွံ ပိုလို့ အရေးကြီးပါ မနာ။ ပြီးတဲ့နာ ပွဲကျဖို့က အရေးမကြီးပါ။ အဓိက တစ်ခုခု ထိခိုက်နာကျင် ဆုံးရှုံးခလို့ရှိရင် လည်း မကောင်းပါမနာ။ အားလုံး လေကြောင်းအန္တရာယ်တိကို ဂရုစိုက်ရပါဖို့။ ရခိုင်ပြည်မှာ 2023 ခုနှစ် နိုဝင်ဘာလလောက်ကနေ စတင်ပနာ မြို့သိမ်းတိုက်ပွဲတိ ဖြစ်ပေါ်ခရေအတွက်ကြောင့် ပြီးခရေ 2024 ခုနှစ် သင်္ကြန်ကို လူစုလူဝေးတိနဲ့ စည်စည်ကားကား မကျင်းပနိုင်ခပါ။ အကျွင် အေမရခိုင်ပါ။ ညစာဘက် 6 နာရီကနေ နောက်တရ မိုးထဘက် 6 နာရီအထိ ညမထွက်ရ ဆိုပြီးကေ ပြီးခရေ မတ်လ 30 ရက်နေ့ကနေ စပနာ ထုတ်ပြန်ထားစွာ ဖြစ်တေလို့ ဒေသခံ သတင်းအရင်းမြစ်တိက ပြောပါရေ။ အခုပိုင် ထုတ်ပြန်စွာစွာ အဓိက ARSA အဖွဲ့၏ တိုက်ခိုက်မှုတိနဲ့ အဓိက ဆက်စပ်နီပြီးကေ ဒေသခံတိ လုံခြုံအောင် ညမထွက်ရ ဒေသန္တရအမိန့် ထုတ်ထားစွာ ဖြစ်တေလို့ ဒေသခံတိက ဆိုပါရေ။ ယင်းအမိန့် ထုတ်ပြန်ထားရေနေ့က စလို့ ယင်းအမိန့်ကို ရုပ်သိမ်းကြောင်းနဲ့ နောက်ထပ်အမိန့် တစ်စုံတစ်ရာ မထုတ်ပြန်မချင်း မောင်တောမြောက်ပိုင်းက ဒေသခံပြည်သူတိ အနေနဲ့ မပျက်မကွက် လိုက်နာကေ့ဖို့ကိုလည်း AA က တိုက်တွန်းထားပါရေ။ ပျက်ကွက်ရေလူတိ ရှိကေ ထိုက်တန်ရေ အပြစ်ပေး အရေးယူမှုတိကို လုပ်ဆောင်လာဖို့လို့လည်း AA က အသိပေးထားရေလို့ ဒေသခံတိက ပြောပါရေ။ ဒေသခံတိ အနေနဲ့လည်း မဖြစ်မနေ လိုက်နာဖို့ ကိစ္စရပ်တိ ရှိကေ သက်ဆိုင်ရာ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA ၏ ကျေးရွာအလိုက် အုပ်ချုပ်ရေးတာဝန်ခံတိပါကို ကြိုတင် အကြောင်းကြားပနာ ခွင့်ပြုချက် ရယူပြီးမှ လိုက်နာကေ့ဖို့ကိုလည်း ပြောဆိုထားရေလို့ သိရပါရေ။ အာရက္ခတပ်တော် AA သိမ်းပိုက်ထားရေ ရခိုင်ပြည် အနောက်ဘက်နယ်စပ် မောင်တောမြို့ထဲမှာ ပြီးခရေ ဇန်နဝါရီလ 1 ရက်နေ့ကနေ ဧပြီလ 3 ရက်နေ့အထိ 3 လအတွင်း ဖောက်ထွင်း ခိုးယူရေလူ အယောက် 100 ကျော်လောက်ကို AA က ဖမ်းဆီးပြီးကေ ပြစ်မှုကင်းစင်ကေလိုက် အပြစ်ပေးနီရေလို့ AA နဲ့ နီးစပ်ရေလူတိက ပြောပါရေ။ ယင်း 100 ကျော်အထဲက မောင်တောမြို့က ကုလသမဂ္ဂ ကလေးများရန်ပုံငွေအဖွဲ့ UNICEF ရုံးကနေ ဗလာစာအုပ် အထုပ်တိ ခိုးယူရေလူ ခေါင်းဆောင် နှစ်ယောက်ကို ထောင်ဒဏ် 3 နှစ်အထိ ချမှတ်ထားရေလို့ ဒေသခံတိဘက်က သိရပါရေ။ ကျောက်ဖြူမြို့နယ် ကုန်းချိန်ကျေးရွာ အနီးနားတစ်ဝိုက်ကို ပြီးခရေ ဧပြီလ 3 ရက်နေ့မှာ စစ်ကောင်စီက ဒရုန်းဗုံး အလုံး 40 လောက် ဗုံးကြဲတိုက်ခိုက်ခပြီးကေ လက်နက်ကြီးအလုံး 30 ကျော် အဆက်မပြတ် ပစ်ခတ်တိုက်ခိုက်ခရေလို့ ဒေသခံတိက ပြောပါရေ။ ယင်းပိုင်ပြင် စစ်ကိုင်းနဲ့ ကချင်ပြည်နယ်မှာလည်း ဗုံးအလုံးရေ 100 နီးပါး ကြဲချတိုက်ခိုက်ခရေလို့ KIO ဒုတိယ ဗိုလ်ချုပ်ကြီး ဂွန်မော်က သူ့၏ လူမှုကွန်ရက် စာမျက်နှာကနေ တဆင့် မြေပုံနဲ့တကွ ရေးသား ထုတ်ပြန်ထားပါရေ။ ယင်း တိုက်ခိုက်မှုတိစွာ စစ်ကောင်စီက တစ်နိုင်ငံလုံး အပစ်အခတ် ရပ်စဲကြောင်း ကြေညာပြီးရေနောက်မှာ တိုက်ခိုက်စွာ ဖြစ်ပါရေ။ ကချင်ပြည်နယ် ဗန်းမော်မြို့ကို ဧပြီလ 3 ရက်နေ့က Y-12 နဲ့ စုစုပေါင်း ဗုံးအလုံးရေ 30 လောက်ကို ကြဲချတိုက်ခိုက်ခရေပိုင် စစ်ကိုင်းတိုင်း အင်းတော်မြို့ကိုလည်း ဧပြီလ 3 ရက်နေ့က Y-12 နဲ့ ဗုံး 45 လုံး ကြဲချတိုက်ခိုက်ခပါရေ။ စစ်ကိုင်းတိုင်း ဟုမ္မလောင်းမြို့နယ် 7 မိုင်လောက် ကွာဝေးရေ ပရိုက်ကျေးရွာနဲ့ ဖာနတ်ကျေးရွာနှစ်ရွာကို စစ်ကောင်စီက MI-2 တစ်စီးနဲ့ ဗုံးအလုံးပေါင်း 20 လောက် ကြဲချတိုက်ခိုက်ခပြီးကေ မြစ်ကြီးနားမြို့အနားက နေရာတစ်ခုကိုလည်း ဂျက်ဖိုက်တာတစ်စီးနဲ့ တစ်ကြိမ်တိုက်ခိုက်ခပြီးရေနောက် ထိုးစစ်ဆင်တိုက်ခိုက်စော်တိကို ပြုလုပ်ခရေလို့ ဖော်ပြထားပါရေ။ စစ်ကောင်စီက ပိုက်ခရေနောက်ထပ်ကေလေ ရခိုင်ပြည် ကျောက်ဖြူမြို့နယ်မှာ ခံစစ်တိ တိုးချဲ့တည်ဆောက်နေပြီးကေ ဒရုန်းတိကိုလေ လွှတ်တင်ထားရေလို့ သတင်းရရှိပါရေ။ ကျောက်ဖြူမြို့နယ် ဂုံချွိန်တိုက်နယ် မလကျွန်းရွာအနားက တရုတ်ဓာတ်ငွေ့သန့်စင်စက်ရုံ အနီးနားဝန်းကျင်မှာ ဘင်ကာတိ ကတုတ်ကျင်းတိ တူးဖော်ပြီးကေ ခံစစ်တိုးချဲ့တည်ဆောက်နေရေလို့ ကျောက်ဖြူဒေသခံ အမျိုးသားတစ်ယောက်က နရဉ္စရာသတင်းဌာနကို ပြောပါရေ။ သူ့အသံကို လုံခြုံရေးအရ နရဉ္စရာက အသံအစားထိုး ဖျက်ပစ်ထားပါရေ။ မလကျွန်းဖက်မှာ အပစ်ခတ်မရပ်ခင်ကနေ ကျင်းတူးစော်လောက်ပဲ နည်းနည်းပါးပါး မြင်ရတယ်။ အခု အပစ်ခတ်ရပ်စဲပြီးကေ နောက်ပိုင်းမှာ ဘင်ကာတိကို အခိုင်အမာ တည်ဆောက်နေတယ်။ ပိုပြီးကေ လုပ်လာတယ်။ အရင်က တိုက်ပွဲနဲ့ဆိုခါ လုပ်ဖို့မရလေ။ ယင်းစက်ရုံမှာ ပြင်ရေကျေးရွာက နောက်ဆုတ်လာရေ စစ်ကောင်စီတပ်သားတိလေ စုပေါင်းနေထိုင်ပြီးကေ ခံစစ်အခိုင်အမာ ပြင်နေစော်ဖြစ်ပါရေ။ ယင်းအပြင် ဂုံချွိန်တိုက်နယ် နန်းဖေးတောင် မလကျွန်းကျေးရွာတိမှာလေ ကတုတ်ကျင်းနဲ့ ဘင်ကာတိ ဆောက်လုပ်ဖို့ ပြင်ဆင်နေပြီးကေ သစ်ပုတ်တောင်တိုက်နယ်က ဓညဝတီ ရေတပ်ဌာနချုပ်အနား စည်မော်ကျေးရွာမှာလေ ခံစစ်တိ ပြင်ဆင်ထားရေလို့ ဒေသခံ စစ်ရေးသတင်းသမားတစ်ယောက်က ပြောပါရေ။ သူ့အသံကို လုံခြုံရေးအရ နရဉ္စရာက အသံအစားထိုး ဖျက်ပစ်ထားပါရေ။ ဓညဝတီဖက်ကတော့ကေ တိုက်ပွဲရပ်တန့်နေစော် တစ်ပတ်လောက်တော့ ဟိခဲ့ရာ။ ပြီးခဲ့ရေ ရက်ပိုင်းတိကတော့ကေ ရဲတပ်ရင်းတိ အနီးနားမှာ ဖြစ်စော်။ တိုက်ပွဲရပ်တန့်ထားကေလေတော့ စစ်ကောင်စီဖက်က ညဖက် စစ်ကြောင်းတိ ထိုးစော်တိ ဟိရေ။ ယပြီးကေ ခံစစ်ကိုလေ အရင်ကထက် ပိုပြီးကေ လုပ်နေရေ။ ကျောက်ဖြူမြို့နယ် ဂုံချွိန်တိုက်နယ်နဲ့ သစ်ပုတ်တောင်တိုက်နယ်တို့မှာ ကင်းထောက်ဒရုန်းနဲ့ လက်နက်ပိုင်ဒရုန်းတိလေ ဝဲပျံနေရေလို့ ဒေသခံတိက ပြောပါရေ။ မြန်မာနိုင်ငံမှာ ငလျင်စလို့ လှုပ်ခတ်ခရေ ပြီးခရေ မတ်လ 28 ရက်နေ့ကနေ မတ်လ 31 ရက်နေ့အထိ စစ်ကောင်စီ လေကြောင်းတိုက်ခိုက်မှု၊ လက်နက်ကြီး ပစ်ခတ်မှု အကြိမ်ရေ 20 ပြုလုပ်ခစော်ကြောင်း ရခိုင်အပါအဝင် မြန်မာနိုင်ငံ ဒေသတချို့က အပြစ်မဲ့ပြည်သူတိနဲ့ တော်လှန်ရေးတပ်ဖွဲ့ဝင် 12 ယောက် သေဆုံးခရပါရေ။ လက်ရှိမှာ AA အပါအဝင် တော်လှန်ရေးတပ်ဖွဲ့ အများအပြား၏ ထိုးစစ်တိကို ရပ်နားထားရေပိုင် စစ်ကောင်စီဖက်ကလေ ရက်ပေါင်း 20 အကြာ အပစ်ရပ်နားထားဖို့လို့ ထုတ်ပြန်ကြေညာထားပါရေ။ အကျွန်မ နော်ခင်ပါ။